ສະຫວັດດີຄັບ ລຸງດົມເລົ່າເລື່ອງຜີ ມື້ນີ້ພາທຸກທ່ານມາຟັງດວງຊະຕາຄົນທີ່ມີເລກບັດປະຊາຊົນລົງທ້າຍດ້ວຍ 2 ຄັບ ກັບຫ້າສິ່ງຫ້າຢ່າງທີ່ທຸກທ່ານຕ້ອງຮູ້ ນະຕອນນີ້. ຄົນທີ່ມີເລກລົງທ້າຍດ້ວຍ 2 ເລກ 2 ຄືເລກອີ່ຫຍັງລະຄັບ? ຟັງໃຫ້ດີແລ້ວກໍຟັງໃຫ້ຈົບ. ດວງນີ້ບໍ່ແມ່ນທຳມະດາ ເພາະວ່ານີ້ຄືດວງຄົນທີ່ເຈົ້າກຳນາຍເວນຕາມຕິດໂຕຢູ່ມາແຕ່ຊາດອະດີດບາງກ່ອນ. ຄົນທີ່ມີເລກ 2 ມັກເຈີເລື່ອງຊ້ຳໆໃນຊີວິດຢູ່ຕະຫຼອດເວລາຄັບ. ຮັກພັງເລື່ອງເດີມໆ, ເງິນພັງເລື່ອງເດີມໆ, ໂດນຄົນເດີມໆທຳຮ້າຍຈິດໃຈ. ເໝືອນກັບວ່າບາງຄົນບໍ່ຍອມປ່ອຍໃຫ້ຄຸນໄປງ່າຍໆ. ສຳລັບດວງການງານຄົນທີ່ມີເລກ 2 ຕິດໂຕຢູ່ຕອນນີ້, ດວງການງານຂອງຄົນທີ່ມີເລກ 2 ບໍ່ເໝາະກັບງານໜ້າເວທີ, ຊິເກັ່ງງານເບື້ອງຫຼັງ, ໂດຍສະເພາະງານເບື້ອງຫຼັງຊິເກັ່ງຄັບ, ງານບໍລິການ, ງານດູແລຄົນ, ງານເອກະສານ, ງານປະສານຄົນ, ປະສານງານນັ້ນເອງ. ເປັນຄົນທີ່ທຳງານເກັ່ງ ແຕ່ບໍ່ຄ່ອຍໄດ້ໜ້າ, ເຈົ້ານາຍບໍ່ຄ່ອຍເຫັນຄ່າ, ມັກໂດນຄົນອື່ນເອົາຜົນງານເຈົ້າຂອງນີ້ລະໄປເປັນຂອງຕົນເອງຢູ່ສະເໝີ ຫຼື ຖືກບຽດຕຳແໜ່ງ ທັງທີ່ເຮັດດີແລ້ວ ເຮັດຫຼາຍກວ່າຄົນອື່ນເຂົາ, ແຕ່ໂດນບຽດຕຳແໜ່ງໄປເສີຍເລີຍ, ໂດນແຍ່ງຕຳແໜ່ງນັ້ນລະຄັບ. ສຳລັບດວງການເງິນຄົນທີ່ມີເລກ 2 ຕິດຢູ່ຕອນນີ້, ດວງການເງິນຂອງຄົນທີ່ມີເລກ 2 ຮຽກວ່າເງິນຮົ່ວຕະຫຼອດຊີວິດເລີຍ, ເງິນຮົ່ວເງິນໄຫຼນັ້ນລະຄັບ ໄປຕະຫຼອດຊີວິດ. ເອະ ເກີດອີ່ຫຍັງຂຶ້ນລະຄັບ? ຫາເງິນໄດ້ເລື້ອຍໆ ແຕ່ບໍ່ເຄີຍເຫຼືອເກັບຈັກເທື່ອໜຶ່ງ, ເພາະວ່າເງິນນີ້ຊິເບິດໄປກັບຄວາມຮັກ, ຄອບຄົວ, ເພື່ອນ ຫຼື ຄົນທີ່ມາຂໍຄວາມຊ່ວຍເຫຼືອ. ດວງມີເກນ, ດວງຄົນໃນເລກ 2 ນີ້ນະຄັບ, ດວງມີເກນຖືກໂກງ, ຖືກຢືມແລ້ວບໍ່ຄືນ ຫຼື ເອົາເງິນໄປໃຊ້ແທນຄົນອື່ນຢູ່ສະເໝີໆຄັບ. ມັກເອົາເງິນນີ້ໄປໃຊ້ແທນຄົນອື່ນຢູ່ສະເໝີໆ. ທາງດ້ານດວງຄວາມຮັກຂອງຄົນທີ່ມີເລກ 2 ຢູ່ຕອນນີ້, ດວງຄວາມຮັກຂອງຄົນເລກ 2 ໜັກທີ່ສຸດໃນບັນດາເລກຕ່າງໆຄັບ. ມັກຕົກຢູ່ໃນຄວາມສຳພັນແບບຊ້ອນໆ ແບບຄົບຊ້ອນນັ້ນລະຄັບ. ຮັກສາມເສົ້າ ຫຼືວ່າຮັກຄົນທີ່ມີເຈົ້າຂອງ, ຮັກຄົນທີ່ມີຄວາມຮັກ, ຮັກຄົນທີ່ບໍ່ມີຄົນເຮົາຊິຮັກ ຫຼືວ່າຮັກຄົນທີ່ທຳໃຫ້ເຮົາຮ້ອງໄຫ້ຢູ່ຊ້ຳໆ. ຫຼາຍຄົນໃນດວງນີ້ມັກຊິໂດນຖິ້ມ, ໂດນນອກໃຈ ຫຼືວ່າຖືກຫຼອກໃຫ້ໃຊ້ຄວາມຮູ້ສຶກແບບຜິດໆ, ເຂົ້າໃຈຜິດ, ມາຫຼອກໃຫ້ຮັກ ແລ້ວກໍຖິ້ມໄປແບບນັ້ນລະຄັບ. ນີ້ຄືດວງຄູ່ເວນຄູ່ກຳຊັດເຈນເລີຍທີດຽວຄັບ. ຮັກມາເພື່ອໃຊ້ໜີ້ໃຫ້ເຂົາແທ້ໆ. ສຳລັບປັດຈຸບັນຄັບ, ດວງຄົນທີ່ມີເລກ 2 ສຳລັບປັດຈຸບັນ, ຊ່ວງນີ້ຮູ້ສຶກວ່າເໜື່ອຍໃຈກັບຄົນອື່ນ, ເບື່ອຄວາມສຳພັນ, ຢາກຢູ່ຄົນດຽວງຽບໆສັກພັກໜຶ່ງ. ນັ້ນແປວ່າເຈົ້າກຳນາຍເວນຂອງຄຸນກຳລັງທວງໜີ້ກຳຢູ່ກັບຄຸນນັ້ນເອງ. ມັນພໍເໝາະຄັບກັບຊ່ວງທີ່ຄົນບໍ່ດີຊິໂຜ່ກັບເຂົ້າມາໃນຊີວິດຂອງຄຸນອີກຄັ້ງໜຶ່ງ, ເພື່ອດູວ່າຄຸນນີ້ຕັດໃຈຈາກເຂົາໄດ້ອີ່ຫຼີບໍ່. ຄົນທີ່ບໍ່ດີກັບເຂົ້າມາອີກຄັບ. ສຳລັບດວງອະນາຄົດ ຄົນທີ່ມີເລກ 2, ຂ່າວດີຂອງຄົນທີ່ມີເລກ 2 ຄື ຖ້າຄຸນຕັດຄົນອື່ນອອກໄປຈາກຊີວິດຂອງຄຸນໄດ້ອີ່ຫຼີ, ຊີວິດຂອງຄຸນຊິດີຂຶ້ນແບບກ້າວກະໂດດທັນທີ. ຫຼັງອາຍຸ 34 ເຖິງ 42 ປີ, ດວງຊິເບົາຂຶ້ນຫຼາຍຄັບ, ຈາກໜັກຊິກາຍເປັນເບົາ, ເງິນຊິເລີ່ມເຫຼືອ, ງານກໍຊິເລີ່ມໝັ້ນຄົງ ແລະ ຊິໄດ້ຄູ່ຊີວິດທີ່ຈິງຈັງຈິງໃຈຄັບ. ດວງນີ້ມາຊ້າ, ແຕ່ບັ້ນປາຍຊີວິດດີຄັບ. ຕອກຢ້ຳອີກຄັ້ງໜຶ່ງສຳລັບຄົນທີ່ເລກ 2, ຄົນທີ່ມີເລກ 2 ຄັບ, ມັກຝັນເຖິງຄວາມຮັກເກົ່າ, ຄົນຮັກເກົ່າ, ຝັນເຖິງຄົນຕາຍ ຫຼືວ່າຝັນຊ້ຳໆເລື່ອງເດີມໆ ແລະ ມັກຮູ້ສຶກວ່າຊີວິດຕົນເອງບໍ່ເຄີຍຫຼຸດຈາກວົງຈອນຄວາມເຈັບປວດເລື່ອງເດີມໆ. ຖ້າຄຸນເຄີຍເວົ້າວ່າ ຊີວິດກູນີ້ເຈີແຕ່ແບບນີ້ແທ້. ຕົງກັບຄຳທຳນາຍນີ້ ຕົງກັບດວງຂອງຄຸນແລ້ວ ພິມເລກ 2 ເລກບັດປະຊາຊົນມາໃຕ້ຄລິບນີ້ຄັບ. ແລ້ວຮູ້ສຶກວ່າຕົງ ພິມຄຳວ່າ 2 ມາໃນຄອມເມັນນີ້ ໃນຄລິບນີ້ ແລະ ຟັງເລື່ອງລາວຕໍ່ໆໄປ ຈາກຊ່ອງລຸງດົມເລົ່າເລື່ອງຜີ. ຂອບຄຸນທຸກທ່ານທີ່ໃຫ້ການຕິດຕາມ ຫ້ອງບັນທຶກສຽງລົດທົວເຣຄອດ ເລົ່າໂດຍລຸງດົມ. ຂອບຄຸນທຸກຄອມເມັນ ທຸກກຳລັງໃຈທີ່ທຸກທ່ານມອບໃຫ້. ມື້ນີ້ລາໄປກ່ອນ ເຈີກັນ EP ໜ້າ ຄລິບໜ້າຄັບ. ຄລິບນີ້ໄປກ່ອນ ສະຫວັດດີຄັບ.